ଆଜି ମେ ମାସ 2 ତାରିଖ ରବିବାର। ସବୁଦିନ ପରି ଆଜି ସକାଳର ଜାଣିବା ଆପଣମାନଙ୍କ ପାଇଁ ବହୁତ ଗୁରୁତ୍ୱପୂର୍ଣ୍ଣ। ତେବେ ଦେଶ ବିଦେଶର ଗୁରୁତ୍ୱପୂର୍ଣ୍ଣ ଅପଡ଼େଟ୍ ଆଗକୁ କିଛି ମିନିଟ୍ ମଧ୍ୟରେ ଜାଣିବାକୁ ପାଇବେ। ତେବେ ଆପଣମାନଙ୍କୁ ଅନୁରୋଧ, ଭିଡ଼ିଓକୁ ଶେଷ ପର୍ଯ୍ୟନ୍ତ ଦେଖିବା ସହିତ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିବାକୁ ଭୁଲିବେ ନାହିଁ। ତେବେ ଚାଲନ୍ତୁ ଆଜିର ଗୁରୁତ୍ୱପୂର୍ଣ୍ଣ ଖବର ଉପରେ ନଜର ପକାଇବା। ତେବେ ପ୍ରଥମ ଖବରଟି ହେଉଛି, କୋଭିଡ୍ ମୁକାବିଲା ରାଜସ୍ୱ ବିପର୍ଯ୍ୟୟ ପାଣ୍ଠିକୁ ଆଗାମୀ 8,873 କୋଟି ଟଙ୍କା ଦେଲା କେନ୍ଦ୍ର ସରକାର। ତେବେ ସରକାର ମୁକାବିଲା ଦିଗରେ କଡ଼ା ପଦକ୍ଷେପ ନେଉଛନ୍ତି। ଉଭୟ କେନ୍ଦ୍ର ଓ ରାଜ୍ୟ ସରକାର ମିଳିତ ଭାବରେ ମହାମାରୀ ବିରୁଦ୍ଧରେ ଲଢ଼େଇ ଜାରି ରଖିଛନ୍ତି। ଏଥିପାଇଁ ରାଜ୍ୟଗୁଡ଼ିକୁ ଆର୍ଥିକ ସହାୟତା ପ୍ରଦାନ କରାଯାଇଛି। ରାଜ୍ୟ ବିପର୍ଯ୍ୟୟ ମୁକାବିଲା ପାଣ୍ଠିକୁ ଆଗାମୀ ଆକାରରେ 8,873 କୋଟି ଟଙ୍କା 6,00,000 ଟଙ୍କାରୁ ମଞ୍ଜୁରୀ କରିଛନ୍ତି କେନ୍ଦ୍ର ସରକାର। କୋଭିଡ୍ କଣ୍ଟେନମେଣ୍ଟ ପଦକ୍ଷେପ ପାଇଁ ରାଜ୍ୟ ସରକାର SDRF 50% ଅର୍ଥ ବ୍ୟବହାର କରିପାରିବେ, ଅର୍ଥାତ୍ କଣ୍ଟେନମେଣ୍ଟ ପାଇଁ 4,436 କୋଟି ଟଙ୍କା ଖର୍ଚ୍ଚ କରିବେ। ତେବେ ନେକ୍ସଟ ଖବରଟି ହେଉଛି, ମହାମାରୀ ମହାତାଣ୍ଡବ ମଧ୍ୟରେ ମାଡ଼ି ଆସୁଛି ଆଉ ଏକ ମହାବିପଦ। ସମୁଦ୍ର ଭିତରେ ଦାନା ବାନ୍ଧୁଛି ଏକ ସାମୁଦ୍ରିକ ଝଡ଼। ଆମେରିକାରେ ଗ୍ଲୋବାଲ୍ ଫୋରକାଷ୍ଟ ମଡ଼େଲର ସୂଚନା ଅନୁଯାୟୀ ଚଳିତ ମେ 10 ତାରିଖ ବେଳକୁ ବଙ୍ଗୋପସାଗରରେ ସୃଷ୍ଟି ହୋଇପାରେ ଏକ ଘୂର୍ଣ୍ଣିବଳୟ। ମେ 12 ତାରିଖ ବେଳକୁ ଏହା ଲଘୁଚାପ ଏବଂ 13 ତାରିଖ ସୁଦ୍ଧା ଏହା ବାତ୍ୟାର ରୂପ ନେବାର ସମ୍ଭାବନା ରହିଛି। ତେବେ ନେକ୍ସଟ ଖବରଟି ହେଉଛି, ଆଜି ମାସରେ ଦ୍ୱିତୀୟ ଦିନରେ ସୁନା ରେଟ୍ ବହୁତ ହ୍ରାସ ଘଟିଛି। ତେବେ ଆମ ଓଡ଼ିଶାର ରାଜଧାନୀ ଭୁବନେଶ୍ୱର ରେଟ୍ ରହିଛି 22 କ୍ୟାରେଟ୍ର ଦାମ ରହିଛି 43,800, ସେହିପରି 24 କ୍ୟାରେଟ୍ର ଦାମ ରହିଛି 47,780। ତ ସେହିଭଳି ସିଲଭର ରେଟ୍ ରହିଛି, ଯାହାକି ରୂପା ରେଟ୍ ରହିଛି 10 ଗ୍ରାମକୁ 728 ଟଙ୍କା ଏବଂ 1 କେଜିର ଦାମ ରହିଛି 72,800 ଟଙ୍କା। ତେବେ ନେକ୍ସଟ ଖବରଟି ହେଉଛି, ନିର୍ବାଚନ ଶେଷ ହେବା କ୍ଷଣି ପଶ୍ଚିମବଙ୍ଗ ସରକାର କରୋନା ସଂକ୍ରମିତ ଚେନ୍କୁ ଭାଙ୍ଗିବା ପାଇଁ ପୁରା ରାଜ୍ୟରେ ଆଂଶିକ ଲକଡାଉନ୍ ଲାଗୁ କରିବାକୁ ଘୋଷଣା କରିଛନ୍ତି। ରାଜ୍ୟରେ ଏହି ଲକଡାଉନ୍ ଆସନ୍ତାକାଲିଠାରୁ ଲାଗୁ ହେବ। ଲକଡାଉନ୍ ବେଳେ ସପିଂ କମ୍ପ୍ଲେକ୍ସ, ସିନେମା ହଲ୍, ବ୍ୟୁଟି ପାର୍ଲର ବନ୍ଦ ରହିବ। ମାର୍କେଟଗୁଡ଼ିକ ଦୈନିକ 5 ଘଣ୍ଟା ଖୋଲିବ, ପ୍ରଥମେ ସକାଳ 7ଟାରୁ 10ଟା ଓ ପରେ 3ଟାରୁ 5ଟା ଯାଏଁ ଏଗୁଡ଼ିକ କାର୍ଯ୍ୟକ୍ରମ ହେବ। ତେବେ ନେକ୍ସଟ ଖବରଟି ହେଉଛି, ପିପିଲି ଉପନିର୍ବାଚନ ଘରେ ଭୋଟ ଦେବେ ବରିଷ୍ଠ ନାଗରିକ। ମେ 16 ତାରିଖରେ ହେବାକୁ ଥିବା ପିପିଲି ଉପନିର୍ବାଚନ ପାଇଁ ପ୍ରଶାସନ ପକ୍ଷରୁ ବ୍ୟାପକ ପ୍ରସ୍ତୁତି ହୋଇଛି। କୋଭିଡ୍ ସଂକ୍ରମଣକୁ ଆଖି ଆଗରେ ରଖି ବରିଷ୍ଠ ନାଗରିକ ଓ ଦିବ୍ୟାଙ୍ଗମାନେ ଭୋଟ ଗ୍ରହଣ କେନ୍ଦ୍ରକୁ ନ ଆସି କିପରି ଘରେ ମତଦାନ କରିପାରିବେ ସେ ବ୍ୟବସ୍ଥା କରାଯାଇଛି। ଏଥିପାଇଁ ପୋଷ୍ଟାଲ ବାଲାଟ ତିଆରି ହୋଇଛି। ଏଭଳି 1076 ଜଣ ବରିଷ୍ଠ ନାଗରିକ ଓ ଦିବ୍ୟାଙ୍ଗ ଭୋଟରୁ ଚିହ୍ନଟ କରାଯାଇଛି। ଆସନ୍ତା 3 ତାରିଖ ଅର୍ଥାତ୍ ସୋମବାରଠାରୁ 7 ତାରିଖ ପର୍ଯ୍ୟନ୍ତ ପୋଲିଂ ଅଫିସର ଏମାନଙ୍କ ଘରକୁ ଯାଇ ପୋଷ୍ଟାଲ ବାଲାଟ ପେପରରେ ଭୋଟ ସଂଗ୍ରହ କରିବେ। ତେବେ ନେକ୍ସଟ ଖବରଟି ହେଉଛି, କେଉଁ ଆଧାରରେ ବାହାରିବ ମେଟ୍ରିକ୍ ଫଳ? ପ୍ରାକ୍ଟିସ୍ ପରୀକ୍ଷା ମାର୍କକୁ ବିଚାରକୁ ନିଆଯିବ ନା ଆଉ କିଛି ପନ୍ଥା ଅଣାଇବେ? ପରୀକ୍ଷା ବାତିଲ ନେଇ ରାଜ୍ୟ ସରକାରଙ୍କ ଘୋଷଣା ପରେ ସମସ୍ତ ମନରେ ଏଭଳି ପ୍ରଶ୍ନ ଉଙ୍କି ମାରୁଛି। ତେବେ ଯେଉଁଥିପାଇଁ ଅଭିଭାବକମାନେ ଏବେ ସ୍କୁଲ କର୍ତ୍ତୃପକ୍ଷଙ୍କ ଉପରେ ଚାପ ପକାଇବା ଆରମ୍ଭ କଲେଣି। ପ୍ରାକ୍ଟିସ୍ ପରୀକ୍ଷା ବେଳେ ଯେଉଁ ପିଲା ଗୋଟିଏ ବିଷୟରେ 18 ମାର୍କ ରଖୁଛନ୍ତି, ତାହାକୁ 80 ମାର୍କ କରିବା ଲାଗି ଅଭିଭାବକମାନେ ସ୍କୁଲ ପ୍ରଧାନ ଶିକ୍ଷକଙ୍କୁ ଘେରୁଛନ୍ତି। ତେବେ ନେକ୍ସଟ ଖବରଟି ହେଉଛି, ପାଣିପାଗ ବିଭାଗ ପକ୍ଷରୁ ଆସନ୍ତା 24 ଘଣ୍ଟା ପାଇଁ ଏହିସବୁ ଜିଲ୍ଲା ଅଞ୍ଚଳରେ ଝଡ଼ବର୍ଷା ସହ କୁଆପଥର ମାଡ଼ ହେବା ନେଇ ସୂଚନା ଦିଆଯାଇଛି। ପାଣିପାଗ ବିଭାଗର ସୂଚନା ମୁତାବକ ନବରଙ୍ଗପୁର, ନୂଆପଡ଼ା, କଳାହାଣ୍ଡି, ମାଲକାନଗିରି, କୋରାପୁଟ, ରାୟଗଡ଼ା, ଗଜପତି, ଗଞ୍ଜାମ, କନ୍ଧମାଳ, ବୌଦ୍ଧ, ନୟାଗଡ଼, କେଉଁଝର, ମୟୂରଭଞ୍ଜ, ବାଲେଶ୍ୱର, ଭଦ୍ରକ ଓ ଯାଜପୁରରେ ଝଡ଼ବର୍ଷା ସହ ବଜ୍ରପାତ ହୋଇପାରେ। ଏହି ସମୟରେ ପବନର ବେଗ ଘଣ୍ଟା ପ୍ରତି 30ରୁ 40 କିଲୋମିଟର ରହିପାରେ। ସେହିପରି ନବରଙ୍ଗପୁର, କୋରାପୁଟ, ମାଲକାନଗିରି କିଛି ଅଞ୍ଚଳରେ ଝଡ଼ବର୍ଷା ସହ କୁଆପଥର ମାଡ଼ ମଧ୍ୟ ହୋଇପାରେ। ତେବେ ନେକ୍ସଟ ଖବରଟି ହେଉଛି, କରୋନା ପାଇଁ ରାତ୍ରିକାଳୀନ କର୍ଫ୍ୟୁ ଏବଂ ସଟ୍ଡାଉନ୍ ଯୋଗୁଁ ରାଜ୍ୟରେ ବସ୍ ସେବା ପ୍ରଭାବିତ ହୋଇଛି। ଖାଲି ବସ୍ ସେବା ପ୍ରଭାବିତ ହୋଇନାହିଁ, ବରଂ ବସ୍ ମାଲିକ କ୍ଷତି ସହୁଛନ୍ତି। ବସ୍ ବନ୍ଦ ରଖିବା ଯୋଗୁଁ ରୋଜଗାର ହେଉନି, କିନ୍ତୁ EMI ଭରିବାକୁ ପଡ଼ୁଛି। ଏଭଳି ଅନେକ ସମସ୍ୟାକୁ ନେଇ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କ ଦୃଷ୍ଟି ଆକର୍ଷଣ କରିଛି ଓଡ଼ିଶା ବସ୍ ମାଲିକ ଆସୋସିଏସନ୍। ତ ସେହିପରି ସଂଘର ଦାବି କରିଛନ୍ତି ଯେ ଏପ୍ରିଲରେ ଦିଆଯାଇଥିବା ଟିକାକୁ ମେ ମାସ ପାଇଁ ଆଡଜଷ୍ଟ କରାଯାଉ। ସେହିଭଳି 2021 ଜୁନ୍ ଓ ଜୁଲାଇ ପାଇଁ ଟିକସ ଛାଡ଼ କରାଯାଉ ଏବଂ 3 ମାସ ଲାଗି ବୀମା ଅବଧି ତୁରନ୍ତ ବୃଦ୍ଧି ପାଇଁ ବୀମା କମ୍ପାନୀକୁ ନିର୍ଦ୍ଦେଶ ଦିଆଯାଉ। ସେହିପରି 3 ମାସ ଯାଏଁ ମାସିକ କିସ୍ତି ନ ମାଗିବା ଲାଗି ବ୍ୟାଙ୍କଗୁଡ଼ିକୁ ନିର୍ଦ୍ଦେଶ ଦିଆଯାଉ।
तबे नेक्स्ट खबरटी होची मे 3 रु जून 6 तारीख पर्यंत हाईकोर्ट छुट्टी पाई विज्ञप्त। कोरोना भूताणु संक्रमित सृष्टि को रखी प्रथम थर पर एथर हाईकोर्टे ग्रीष्म अवकाश समय परिवर्तन करा जायछे। एथर हाईकोर्टे पूर्व निर्धारित तारीख पूर्व ग्रीष्म अवकाश घोषणा करा जायछे। पूर्वर मे 24 रु ग्रीष्म अवकाश आरंभ हुई जून 16 तारीख में शेष हेबो बोली धार्य रखा जायतिला। एथिरे परिवर्तन करा जायछे। मे 24 परिवर्ते मे 3 तारीख रु ग्रीष्म अवकाश आरंभ हेबो बोली हाईकोर्ट पक्षर आज प्रकाशित विज्ञप्ति रे स्पष्ट करा जायछे। तबे नेक्स्ट खबर टी होची मे ओ जून 2 मास पई 12 लाख हिताधिकारी को अतिरिक्त 5 केजी चाउल मागणारे दिया जिवो। कोविड्र द्वितीय लहरी जनित परिस्थिति को दृष्टि रखी राज्य सरकार एक बड़ निष्पत्ति नेछन्ति। राज्य खाद्य सुरक्षा हिताधिकारी मे मासरो अतिरिक्त 5 केजी चाउल मागणारे जोगाई देबापाई मुख्यमंत्री नवीन पंडांग निर्देश देछन्ति। मे ओ जून 2 मास पई हिताधिकारी मानंकु एही अतिरिक्त चाउल मागणारे दिया जिवो। राज्य सरकार ए बाबदरे संपूर्ण खर्च बहन करिवे। एहा द्वारा राज्यर प्राय 12 लाख हिताधिकारी उपकृत हेबे बोली कुहा जायछि। पूर्वरु केन्द्र सरकार एभली घोषणा करिछन्ति। जातीय खाद्य निरापत्ता योजना अधीन रे थिबा देशर प्राय 80 कोटी हिताधिकारीको मे ओ जून 2 मास पई अतिरिक्त भाबे 5 केजी चाउल बा गहम दिया जीव संपर्क घोषणा करा जायतिला। तेबे नेक्स्ट खबर टी होची सुंदर घर टी करबा को सुजग हात पहंतरे एसबीआई सस्ता कला होम लोन। भारतर सबुठ बड़ बैंक स्टेट बैंक ऑफ इंडिया रो शनिवार कहिछि जे होम लोन रो सुध दाम को ह्रास करी 6.70% करदेछि। आउ मध्य महिला को स्वतंत्र रिहाती देबा को जाई बैंक कहिछि महिला कर्जधारी को 5 बेसिस पॉइंट रे स्पेशल रिहाती भी मिलिबो। तेबे नेक्स्ट खबर टी होची भारतीय को यात्रा उपरे प्रतिबंधक लगाएला अमेरिका। वर्धित संक्रमण को दृष्टि रे रखी विभिन्न देश भारत को विमान सेवा उपरे प्रतिबंधक लगाउछन्ती। अमेरिका मध्य भारतीयंक यात्रा उपरे प्रतिबंधक लगाइछि। एने अमेरिका राष्ट्रपति जो बाइडेन द्वारा घोषणा करा जायछि। तबे ई प्रतिबंधक रु केतक वर्ग छात्र एकेडमिक्स सांबादिक व्यक्ति विशेषंकु मुक्त करा जायछि बोली अमेरिका वैदेशिक विभाग कहिछि। आसंता 4 तारिख रु भारतर यात्रा उपरे प्रतिबंधक नै अमेरिका प्रशासन पक्षरु घोषणा करा जायछि। तबे नेक्स्ट खबर टी होछि सफल हला तृतीय पर्याय टीकाकरण ट्रायल रन। पंजीकरण करथिबा व्यक्ति 3 रु नेबे टीका। भुवनेश्वर चलीथिबा तृतीय पर्याय टीकाकरण ट्रायल रन सफल होइछि। आज आईआरसी विलेज मेडिकल रु ट्रायल रन आरंभ होइथिला। एहि ट्रायल रन रे 50 जन टीका नेइथिले। तबे मे 3 तारिख रु 18 रु 44 वर्ष वर्गर टीकाकरण आरंभ हेबो। पंजीकरण करथिबा व्यक्ति ही केवल मे 3 रु टीका नेइ परिबे। तबे नेक्स्ट खबर टी होछि कोरोना रेड जोन ले शामिल हेला आउ 2टी जिला। ओडिशा रे कोविड रेड जोन भितरे जिला मानंक संख्या मध्यरे आउ 2टी जिला जुड़ी होईची। एहा भितरे रेड जोन थिबा जिला संख्या शनिवार दिन 19 को वृद्धि पाइची। एही 2टी नुआ जिला हेउची नयागढ़ एवं रायगढ़। एठारे कोरोना संक्रांत संख्या यथाक्रमे 1094 एवं 1025 रहीची। तबे नेक्स्ट खबर टी होची राज्य रे 10,000 टपिला कोरोना संक्रमण। गत 24 घंटा रे बाहरिले 10,413 जन। तबे राज्य रे बढ़िबारे लागेछि कोरोना आक्रांत संख्या। प्रतिदिन चिन्हट हेउथिबा नुआ आक्रांत संख्या धीरे धीरे वृद्धि पाउछि। तबे गत 24 घंटा मध्यरे रेकर्ड संख्यक 10,413 को कोरोना पॉजिटिव चिन्हट होइछन्ती। चिन्हट होइथिबा संक्रमित मध्यरु 5,886 जन क्वारंटाइन रे रहिथिबा बेले 4,526 जन स्थानीय बासिंदा रहिछन्ती।